ສະບາຍດີເດີພີ່ນ້ອງ ສະບາຍດີເບິດສູ່ຜູ້ສູ່ຄົນເນາະ. ສະບາຍດີຍາມສາຍໆ ພີ່ນ້ອງ ເພື່ອຊິກວາດຂີ້ໝູແລ້ວ ເພື່ອຊິທາຢາໃຫ້ໝູແລ້ວ ອີ່ຫຍັງຫຼາຍຢ່າງພີ່ນ້ອງ. ໝູໄດ້ລູກສວຍ ແຕ່ລະມື້ເພິ່ນຊິໄດ້ກິນເຂົ້າ 9 ໂມງ 10 ໂມງ. ດຽວຊິອັບເດດໃຫ້ເບິ່ງເນາະພີ່ນ້ອງ ວ່າລູກໝູນ້ອຍໃຫຍ່ແລ້ວບໍ່ເນາະ ເພາະວ່າອາຍຸເພິ່ນກໍ 10 ກວ່າມື້ແລ້ວ 12 13 ມື້ນີ້ລະເນາະ. ຄອດວັນທີ 15 ພີ່ນ້ອງ ໄລ່ເບິ່ງໂລດ ມື້ນີ້ວັນທີເທົ່າໃດບໍ່ ອາຍຸເທົ່າໃດເນາະ ວ່າໃຫຍ່ສ່ຳໃດເນາະພີ່ນ້ອງ. ດຽວຊິພາໄປເບິ່ງເນາະ ກັບໝູແມ່ພັນແດ່ ຫ້າໂຕເນາະ ວ່າມີໂຕໃດມານ ໂຕໃດຊິຄອດແດ່ເນາະ ກັບໝູຂຸນ. ໝູຂຸນກະພຸ້ນແຫຼະ ເດືອນ 12 ຫຼືເດືອນ 1 ພຸ້ນແຫຼະ ຈັ່ງຊິໄດ້ຂາຍ. ໄປພີ່ນ້ອງ ໄປເບິ່ງໝູນ້ອຍເນາະ ວ່າໃຫຍ່ສ່ຳໃດ ເປັນຕາແພງບໍ່. ເບິ່ງລົມ ມື້ນີ້ອາກາດໜາວພີ່ນ້ອງ 15 ອົງສາ. ໂອ້ຍ ເຢັນຈົນຊິແຂງ ເບິ່ງແດ່ ແຕ່ວ່າລົມບໍ່ແຮງ ແຕ່ອາກາດໜາວແໝ. ມື້ວານນີ້ລົມແຮງພີ່ນ້ອງ ລົມໜັກເລີຍ ຢູ່ນອກບ້ານບໍ່ໄດ້ເລີຍ ຂີ້ຝຸ່ນໄງ່ງ່ອງ ເຂົ້າຫູເຂົ້າຕາ. ເບິ່ງແດ່ພີ່ນ້ອງ ໃຫຍ່ໄວບໍ່ເນາະ ໃຫຍ່ໄວເນາະ. ແປັບດຽວໜຶ່ງ ຄືວ່າ ນີ້ຖືວ່າບັກເອກພີ່ນ້ອງ ສະເໝີກັນເບິດເລີຍ ບໍ່ມີໂຕໃດຢອດນ້ອຍເລີຍ. ງາມແຮງໝູຊຸດນີ້ ມີແຕ່ໂຕງາມໆ. ຂາຍກໍເສຍດາຍພີ່ນ້ອງ ຂາຍກໍເສຍດາຍ ລາຄາກໍບໍ່ຄ່ອຍແພງ 1700 ຫາ 2000 ເນາະ ໝູນ້ອຍ. ຕອນນີ້ເຂົາຊື້ກັນລາຄານີ້ພີ່ນ້ອງ ພີ່ນ້ອງວ່າແພງຫຼືຖືກພີ່ນ້ອງ 1700 ຫາ 2000 ເນາະ ແຕ່ສ່ວນຫຼາຍກໍຂາຍ 1700 1800 ນີ້ແຫຼະ. ນ້ຳໜັກ 7-8 ໂລນີ້ ເຂົາເຈົ້າຂາຍ 1700 1800 ຄັນ 10 ໂລອອກນະແມ່ນ 2000 ເນາະ. ບ່າວອອຍວ່າຊິຂາຍພີ່ນ້ອງ ໝູນ້ອຍຊຸດນີ້ ເພາະວ່າຢ້ານຂຸນບໍ່ໄຫວແໝ ແບບວ່າພາລະຫຼາຍແໝຊ່ວງນີ້ ແບບວ່າຢ້ານຂຸນບໍ່ໄຫວນະພີ່ນ້ອງ ເພາະວ່າເຮືອນກໍຊິມ້າງແໝ ໄດກໍຊິຖັງນະ ຊິເຮັດຫຼາຍຢ່າງເນາະ ເລີຍວ່າບໍ່ໄດ້ຂຸນພີ່ນ້ອງ ຢ້ານເງິນບໍ່ພໍເນາະ ຢ້ານຂຸນໄປແລ້ວລາຄາໝູບໍ່ຂຶ້ນແດ່ປີນີ້ ຫຼາຍຢ່າງເນາະ ພາລະກໍຫຼາຍ ກໍເລີຍວ່າຊິຢຸດຂຸນກ່ອນເນາະ ຈັກເທື່ອ ກໍເລີຍຊິຂາຍແຕ່ລູກໝູອອກເບິດເນາະ ຄັນໄດ້ລອບໃດກໍຊິຂາຍອອກ ຄືບໍ່ໄດ້ຂຸນພີ່ນ້ອງ ປີນີ້ຟັງເບິ່ງວ່າ ຖ້າເກີດວ່າຫາເງິນຫາຄຳໄດ້ກໍຈັ່ງຊິຂຸນຈັ່ງຊີ້ນະພີ່ນ້ອງ ແບບ ເພາະຊ່ວງນີ້ມັນກະໝູກະຖືກແດ່ ຂາຍໝູມື້ກີ້ກະແທບຊິບໍ່ໄດ້ກຳໄລຊ້ຳ ຊະວ່າເຮົາໄດ້ກຳໄລຍ້ອນວ່າລູກໝູເຈົ້າຂອງຊື່ໆເນາະ ແຕ່ວ່າຂຸນນະບໍ່ໄດ້ເນາະ ຜູ້ໃດຊື້ລູກໝູຂຸນນະຄືຫຼຸບ ລາຄາຖືກໂພດເນາະ. ບ່າວອອຍກໍເລີຍວ່າຊິຂາຍ ເພາະຍັງມີໝູຂຸນຫ້າໂຕຢູ່ເດ້ ຢູ່ໃນຄອກນັ້ນ ຄັນຂາຍໂຕນັ້ນແລ້ວກໍຢາກຂຸນໄວ້ຢູ່ພີ່ນ້ອງ ແຕ່ໄລ່ຄ່າໃຊ້ຈ່າຍການຂຸນແຕ່ລະລອບນີ້ກໍເບິດຫຼາຍໝື່ນຢູ່ ເພາະຫົວອາຫານກໍແພງຈັ່ງຊີ້. ອາຫານໝູໂຕໜຶ່ງກໍມັນກິນໂຕລະເຈັດສອບພຸ້ນພີ່ນ້ອງ ໂຕໜຶ່ງນີ້ເຜື່ອໄດ້ຂາຍນີ້ກິນຢູ່ 3-4000 ບາດເນາະ ໝູ ຄ່າຫົວອາຫານ ສະເພາະຄ່າຫົວອາຫານເນາະ ຄ່າຍົງຄ່າຢາບໍ່ທັນໄດ້ໄລ່ ບໍ່ແມ່ນໜ້ອຍພີ່ນ້ອງ ໝູເຈັດໂຕນີ້ກໍປະມານ ຄ່າຫົວອາຫານນີ້ປະມານ 20000 ນີ້ແຫຼະ ບ່າວອອຍຄິດວ່ານະ ຄ່າຫົວອາຫານໝູເຈັດແປດໂຕນີ້ 20000 ກວ່າ ເພາະວ່າຈັກເນາະ ບໍ່ໄດ້ໄລ່ ແລ້ວແຕ່ລາຄາຫົວອາຫານພີ່ນ້ອງ ແຕ່ລະລອບ ເພາະວ່າຫົວອາຫານກໍມີຂຶ້ນມີລົງ. ໄລ່ບໍ່ຖືກ. ໃຫຍ່ໄວເນາະພີ່ນ້ອງ ເສຍດາຍເດ້ ຄັນຊິຂາຍກໍໄດ້ ຍັງຄິດຢູ່ເດ້ນີ້ ຄິດມາສອງສາມມື້ແລ້ວ ວ່າຊິຂາຍດີບໍ່ ບໍ່ຂາຍດີບໍ່ຢູ່ເດ້ນີ້ເນາະ. ບໍ່ ລາຄາໝູນ້ອຍມັນກໍບໍ່ແພງແຮງ ກໍເລີຍແບບເສຍດາຍແຮງ. ຄັນລາຄາ 2000 ກວ່ານີ້ກໍບໍ່ເສຍດາຍດອກ ອັນນີ້ມັນຖືກເນາະ. ຄັນບໍ່ຍາກ ມັນຊິມ້າງເຮືອນເຮັດເຮືອນໃໝ່ນີ້ ປວກກິນນີ້ ບໍ່ອ້ອຍກໍຊິຂຸນໄປເບິດພີ່ນ້ອງ. ລາຄາແພງຫຼືຖືກ ບໍ່ອ້ອຍກໍບໍ່ໄດ້ສົນຢູ່ແລ້ວລະ ລາຄາໝູຊິແພງຊິຫຍັງບໍ່ໄດ້ ຈະຂຸນໄປເລື້ອຍໆ. ອັນນີ້ພັດພາລະຫຼາຍເນາະ ດຽວຊື້ນົມໃຫ້ອາລິດອີກ ກໍເລີຍວ່າຢຸດຊະກ່ອນເນາະ. ເບິ່ງນີ້ ເຈັດໂຕ ເສຍດາຍໂຕໜຶ່ງຕາຍເນາະ ໃຫ້ແມ່ນກະແປດ. ແຕ່ສ່ວນຫຼາຍລ້ຽງໝູມານີ້ ສ່ວນຫຼາຍບໍ່ຄ່ອຍໄດ້ຄູ່ເດ້ ມີແຕ່ໄດ້ຄີກແມ່ນ ຄັນໄດ້ 14 ກໍຕາຍໂຕໜຶ່ງ ຄັນໄດ້ 11 ກໍຈັ່ງໄດ້ຄີກ. ຄັນເປັນເລກຄີກນີ້ແມ່ນໝູນະ ມັນລອດເບິດເດ້ ຄີກຢູ່ຄູ່ນີ້ກໍສົມເພິ່ນວ່າຫັ້ນລະ. ສ່ວນຫຼາຍບໍ່ຄ່ອຍໄດ້ຄູ່ໝູ ມັນຕາຍໂລດ ມັນຈ້າງມຸ້ງຢູ່ໂລດ. ຕັ້ງແຕ່ຂຸນລ້ຽງໝູແມ່ພັນມາກໍບໍ່ເຄີຍຊິໄດ້ຄູ່ຈັກເທື່ອພີ່ນ້ອງ ໃຫ້ເລກຄູ່ບໍ່ເຄີຍ ມີແຕ່ເລກຄີກ. ເຫັນບໍ່ ຄອກນະກໍໄດ້ແຕ່ຫ້າ. ໝູບອຍກໍນີ້ແຫຼະພີ່ນ້ອງ ອັນນີ້ກໍຫາກະມານໄດ້ເດືອນປາຍ ໂຕນີ້ຄືກັນ ຫາກະມານໄດ້ເດືອນໜຶ່ງ ເດືອນໜ້ອຍໆ. ນີ້ແຫຼະບອຍຈັ່ງວ່າບໍ່ຂຸນ ແລ້ວກໍມາຄອກພຸ້ນອີກ. ນາງອັນນີ້ກໍມານໄດ້ 2 ເດືອນ ຊິ 3 ເດືອນແລ້ວ ມານ 3 ເດືອນແລ້ວນີ້ ວັນທີ 20 ຄອດ ວັນທີ 20 ເດືອນໜ້ານີ້ພີ່ນ້ອງ ເດືອນ 12 ນີ້ ບອຍຈັ່ງວ່າບໍ່ຂຸນ. ແລ້ວກະໝູໂຕນັ້ນກໍລໍສົມ ໝູໂຕນັ້ນມັນແທ້ງ ຄັນແມ່ນກໍຊິຄອດໄລ່ເລ່ຍກັນສອງໂຕນີ້ ເສຍດາຍແຕ່ມັນແທ້ງກ່ອນ. ກໍເລີຍວ່າໝູຕໍ່ໄປຊິຄອດຄືນາງນີ້ມີຕັງພີ່ນ້ອງ ເດືອນໜ້າວັນທີ 28 ເນາະ. ແລ້ວກໍໝູໂຕນັ້ນກໍພຸ້ນແຫຼະ ເດືອນ 12 ເດືອນ 1 ຊິໄດ້ຂາຍຄືກັນ. ລາຄາໝູຕອນນີ້ກໍ 32,000 ກີບພີ່ນ້ອງ ບໍ່ຂຶ້ນບໍ່ລົງຄືເກົ່າເນາະ. ໃຄແຕ່ບອຍຂາຍໄປກ່ອນແລ້ວ ຄັນແມ່ນຢືດເວລາໄວ້ ກໍແມ່ນເສັດຄືກັນ ເສຍເງິນຫຼຸບທັງເຕີຍທັງລ່ອງເລີຍນະ. ຄັນແມ່ນວ່າຂຸນຍືດເວລາ ບອຍຄິດກັບສະລອຍ ບອຍລະຕັດສິນໃຈຂາຍເນາະ ບອຍເອົາໄວ້ບໍ່ໄດ້ ເພາະວ່າຄິດວ່າມັນບໍ່ຂຶ້ນງ່າຍຫັ້ນນະ. ມາແລ້ວກໍແມ່ນຄວາມບອຍອີ່ຫຼີພີ່ນ້ອງ ມັນບໍ່ຂຶ້ນງ່າຍ ດີແຕ່ຂາຍໄປກ່ອນນະ. ຕະກີ້ວ່າຊິຊື້ຫົວອາຫານເພີ່ມໃຫ້ກິນໂຕລະແປດສອບ ໃຫ້ມັນຢືດໄປຮອດເດືອນ 11 12 ສຸດທ້າຍໝູບໍ່ຂຶ້ນຊ້ຳ ຄືເກົ່າພີ່ນ້ອງ. ລາຄາບໍ່ຮອດ 50 ບາດຊ້ຳຢູ່ລາວ ແຕ່ວ່າເຫັນຝັ່ງໄທເຂົາເຈົ້າປະກາດວ່າເຫັນຂຶ້ນຢູ່ເດ້ 60 ປາຍບາດແລ້ວບໍ ຫຼືແນວໃດ ຈັກເທົ່າໃດເດີພີ່ນ້ອງ ຜູ້ໃດຮູ້. ແຕ່ວ່າລາວນີ້ຍັງບໍ່ຂຶ້ນເນາະ ຂຶ້ນແຕ່ປະກາດຫັ້ນແຫຼະ ແຕ່ວ່າໝູບໍ່ໄດ້ຂຶ້ນ. ໂອ້ ເນາະ ນີ້ແຫຼະ ອາຍຸເພິ່ນກໍວັນທີ 15 ພີ່ນ້ອງ ມື້ນີ້ວັນທີ 28 ບໍ ຫຼື 29. ໝູເຮົາກໍໄດ້ 10 ກວ່າມື້ນີ້ແຫຼະ 12 ມື້ບໍ ອີກ 10 ກວ່າມື້ກະຊິເອົາອອກນົມພີ່ນ້ອງ 25 ມື້ເອົາອອກນົມເນາະ. ຖ້າເບິ່ງວ່າມັນຊິໃຫຍ່ກວ່ານີ້ບໍ່ ຊິໃຫຍ່ສ່ຳໃດ. ແຕ່ວ່າບໍ່ທັນໄດ້ເປີດຈອງເນາະ ແຕ່ວ່າຢາກຈອງກໍຈອງໄດ້ເນາະ ຜູ້ໃດຢາກໄດ້ກໍໄດ້ ຂາຍເນາະ. ດຽວໂຕເທົ່າໃດກໍໄປວ່າກັນອີກທີ ບັດມື້ຂາຍເນາະ ຫຼຸດໃຫ້ກັນຫັ້ນແຫຼະ. ເພາະວ່າບອຍຂາຍໝູນ້ອຍແຕ່ລະເທື່ອ ບອຍບໍ່ຢາກເວົ້າໄປກ່ອນແມ່ນ ແບບວ່າລາຄາເທົ່ານັ້ນເທົ່ານີ້ຫັ້ນນະ. ເພາະວ່າບາງເທື່ອໝູເຮົາມັນບໍ່ໃຫຍ່ຈັ່ງຊີ້ ເຮົາກໍບໍ່ຢາກເອົາແພງເນາະ. ແລ້ວກໍໝູເຮົາມັນນ້ອຍ ໝູເຮົາມັນໃຫຍ່ ເຮົາກໍບໍ່ຢາກໄດ້ຖືກຈັ່ງຊີ້ນະພີ່ນ້ອງ. ໃຫ້ເບິ່ງກັນຕາມທີ່ນ້ຳໜັກໄປເນາະ ເບິ່ງຕາມໝູງາມ ແລ້ວກໍນ້ຳໜັກດີຈັ່ງຊີ້ ໝູໃຫຍ່ບໍ່ຈັ່ງຊີ້. ແຕ່ວ່າໝູນີ້ມັນເປັນໝູສອງສາຍ ແຕ່ວ່າຄວາມໃຫຍ່ນີ້ຄືຊິໃຫຍ່ແນ່ນອນພີ່ນ້ອງ. ອັນນີ້ເຮົາກໍໄດ້ 10 ໜ້ອຍໆ 10 ມື້ໜ້ອຍໆ ກໍຍັງສ່ຳນີ້ແລ້ວ ເບິ່ງນີ້ ເຜື່ອຮອດ 25 ມື້ອອກນົມ 25 ມື້ອອກນົມແລ້ວກໍອ່ອຍຫົວອາຫານໃຫ້ອີກ 3-4 ມື້ ພໍດີເປັນເດືອນຫັ້ນລະ ຈັ່ງໄດ້ຂາຍພີ່ນ້ອງ. ໃຫຍ່ແນ່ນອນເນາະໝູຊຸດນີ້ ຄັນໄປຂຸນກໍຮັບປະກັນວ່າໄດ້ 100 ກວ່າໂລແນ່ນອນ ໝູຊຸດນີ້ ເພາະວ່າມີແຕ່ໝູເຖິກ ໝູແມ່ສອງໂຕໜຶ່ງ ແລ້ວກໍໝູແມ່ພັນສອງສາຍນີ້ມັນຊິໃຫຍ່ຢູ່ແລ້ວ. ຄັນໝູສາມສາຍນີ້ຢ່າງໄດ້ກໍ 110 ໂລພີ່ນ້ອງ 110 ກວ່າໂລຢ່າງໄດ້ນ້ຳໜັກໝູ 4 ເດືອນປາຍ. ແຕ່ໝູສອງສາຍນີ້ ໝໍເຄີຍຂຸນນີ້ 4 ເດືອນປາຍນີ້ ນ້ຳໜັກນີ້ໄດ້ຢູ່ປະມານ 120 130 ຂຶ້ນເນາະ ປະມານນີ້ແຫຼະ. ທີ່ບອຍຂາຍຊຸດກ່ອນທີ່ໝູລາຄາແພງອັນນີ້ພີ່ນ້ອງເນາະ. ນີ້ແຫຼະລູກແມ່ໂຕນີ້ແຫຼະນີ້ ລູກແມ່ນີ້ແຫຼະພີ່ນ້ອງ ນ້ຳໜັກດີ. ໝູແມ່ພັນສອງສາຍນີ້ມີສາມໂຕເນາະ ສາຍນີ້ມັນເປັນສາມສາຍເບິດລະ ໃຫຍ່ເນາະ. ບໍ່ ຍັງເສຍດາຍຢູ່ ຈັກຊິຂາຍດີຫຼືບໍ່ພີ່ນ້ອງເອີຍ. ມັນງາມແລ້ວມັນກໍເສຍດາຍເດ້ ຂຸນໄວ້ເອງນະ ມັນຈຳເປັນກໍບໍ່ຂາຍດອກ ຍາກນີ້ແຫຼະ. ກັບໝູເຮົາມັນກໍຫຼາຍແມ່ນີ້. ຫູເພິ່ນກະບາດເບິ່ງແດ່ ຈັກໄປຖືກອີ່ຫຍັງ ຈັກເຫຼັກຕະປູເກາະຫູບໍ. ພຸ້ນ ພຸ້ນ ເກັ່ງ ໃຜວ່າແມ່ດຽວກັນບໍ່ຕີກັນ ບໍ່ຄົບກັນ ພີ່ນ້ອງເບິ່ງ. ມັນເປັນທຳມະຊາດຂອງໝູ. ເອົາ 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 ພີ່ນ້ອງວ່າໃຫຍ່ໄວບໍ່ເນາະ? ບໍ່ວ່າໃຫຍ່ໄວເດ້ ແປັບດຽວ. ຕອນແລກອ້ວນກວ່ານີ້ຢູ່ ແຕ່ວ່າບໍ່ ຕອນຫຳມັນແລ້ວ ຕອນຫຳແລ້ວລະຈ່ອຍລົງໜ້ອຍໜຶ່ງເນາະ ເປັນບາດເປັນແຜໃນກົ້ນ. ຕອນແລກເບັງກວ່ານີ້ ກົ້ນປ້ານໂຕດຽວ ນັ້ນແຫຼະ ຂາວລວດເລີຍ ໜັງບາງໆ ສົມໝູສອງສາຍ. ເບິ່ງນີ້ ຫຍອກກັນພຸ້ນ ໜັງບາງເດ້ ພຸ້ນ ໝູເດ້ງ. ເອົາ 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 ບໍ່ໄດ້ຍອມເດີ ພົບກັນ. ບໍ່ມີແຂ້ວຊື່ໆເດີນະພີ່ນ້ອງ ບໍ່ມີແຂ້ວນະ ບໍ່ໃຫ້ເວົ້າເດີນະ ຫູບາດຫູເລີກເບິດແລ້ວນະ. ນີ້ແຂ້ວເຮົາຕັດກ້ຽງເບິດແລ້ວ. ເບິ່ງຄົບກັນນະ. ເອົາ ເອົາ ນີ້ແຫຼະ ໃຜວ່າແມ່ດຽວກັນ ລູກແມ່ດຽວກັນ ບໍ່ຄົບກັນ ມາເບິ່ງຄລິບນີ້ພີ່ນ້ອງ. ຄັນໄດ້ຄົບກັນເລືອດອອກ ແລ້ວກໍດູດເລືອດກັນຫັ້ນແຫຼະ ຄືຜີດິບນີ້. ຄັນໄດ້ມີບ່ອນໄດ້ເລືອດອອກນີ້ ໂອ້ຍ ໄລ່ດູດຈົນເລືອດເບິດພຸ້ນພີ່ນ້ອງ. ໝູສ່ຳຜີດິບ. ແຕ່ວ່າຖ້າມັນກະ ວິທີກັນມັນກະໃຫ້ກິນໃບກະຖິນພີ່ນ້ອງ ໃຫ້ກິນຕົ້ນກ້ວຍ ໃຫ້ກິນໝາກກ້ວຍຈັ່ງຊີ້ນະ ເຂົາບໍ່ໃຫ້ມັນຄຽດເດ້. ໃບກະຖິນກໍຢ່າໃຫ້ຂາດ ໃຫ້ກິນແນວອື່ນຈາກຫົວອາຫານຫັ້ນນະ. ຜູ້ໃດຂຸນກໍ ຄັນກິນແຕ່ຫົວອາຫານຫຼາຍ ໝູກໍຄຽດເດ້ ມັນເບື່ອ ມັນເບື່ອຄອກ ມັນຢູ່ແຄບ ແລ້ວກໍມັນເບື່ອອາຫານພ້ອມ. ມັນກໍຄືຄົນເຮົານະ ກິນເຂົ້າແຕ່ແບບດຽວມັນກໍເບື່ອ ແບບກິນແຕ່ແນວດຽວມັນກໍເບື່ອ ອາລົມບໍ່ດີຫັ້ນນະ ແບບນັ້ນແຫຼະ ໝູຄືກັນ. ເພາະສະນັ້ນລະໝາກໄມ້ໃຫ້ກິນພີ່ນ້ອງ ໝາກກ້ວຍ ຕົ້ນກ້ວຍສັບໃຫ້ຈັ່ງຊີ້ນະ ສຳລັບໝູ ແລ້ວກະໃບກະຖິນ ໃບກະໂດນຊີ້ນະ ໃຫ້ໄປເລື້ອຍໆ ເພາະບໍ່ໃຫ້ມັນເບື່ອ. ຄືຄົນເຮົາຫັ້ນແຫຼະ ຢູ່ຄຸກຄຽດເນາະພີ່ນ້ອງ ເອົາໄປມາທຳລາຍເຈົ້າຂອງຊີ້ນະ. ນີ້ມັນຢູ່ນຳໝູ ລວມໝູ ມັນກໍທຳລາຍໝູ. ຂາຍດີບໍ່ພີ່ນ້ອງ? ໂອ້ຍ ເສຍດາຍຢູ່ເດ້. ໂອເຄເນາະພີ່ນ້ອງ ຄລິບນີ້ກໍຊິຂໍເກັບພາບບັນຍາກາດໄວ້ສ່ຳນີ້ເດີເນາະ. ໄປແລ້ວ ສະບາຍດີ. ອັບເດດລູກໝູພີ່ນ້ອງເນາະ ຄົບ 10 ກວ່າມື້ແລ້ວເນາະ ອາຍຸເພິ່ນຍັງອີກ 11 12 ມື້ກໍຊິອອກນົມເນາະ ປະມານນີ້ພີ່ນ້ອງ.